ຕ້ອນຮັບພີ່ຮັບນ້ອງເຂົ້າສູ່ຊ່ອງພໍ່ສອນມາເລົ່າ, ເຊິ່ງຈະນຳເອົາເລື່ອງລາວຕ່າງໆກ່ຽວກັບບ້ານສີວິໄລມານຳສະເໜີ ແລ້ວກໍມາເລົ່າມາຂ່າວສູ່ພີ່ນ້ອງເຮົາຟັງເນາະ. ເຊິ່ງລາຍການພໍ່ສອນມາເລົ່າໃນມື້ນີ້ ພໍ່ສອນຊິມາເລົ່າ ແລ້ວກໍມາບອກຂ່າວດີພີ່ນ້ອງ ເພງໃໝ່ນ້ອງທິດາລາວ ກໍຄືເພງອ້ອມກອດອອນລາຍນັ້ນລະພີ່ນ້ອງ. ເພິ່ນກຳລັງຊິປ່ອຍອອກມາໃນໄວໆນີ້ລະພີ່ນ້ອງເນາະ, ອີກບໍ່ພໍເທົ່າໃດມື້ດອກ, ວັນທີ 25 ນີ້ ນ້ອງທິດາລາວກຳລັງຈະເດີນທາງໄປຫ້ອງອັດເນາະ, ພ້ອມດ້ວຍກັບພໍ່ພູ ແລະ ກໍແມ່ເຜິ້ງ ເພິ່ນຈະເດີນທາງໄປຫ້ອງອັດທີ່ຈັງຫວັດນະຄອນພະນົມ, ເຊິ່ງເຂົາໄປບັນທຶກສຽງເນາະ. ແລ້ວວັນທີ 27 ຫຼື ວັນທີ 29 ນີ້ລະນະ, ວັນທີ 29 ເນາະ ເພິ່ນຊິປ່ອຍອອກມາໃຫ້ພີ່ນ້ອງເຮົາຮັບຊົມຮັບຟັງກັນລະໄດ໋ພີ່ນ້ອງເອີຍ. ກຽມແຮງເຊຍແຮງໃຈ, ກຽມກົດໄລກົດແຊ, ກຽມເຂົ້າໄປເບິ່ງ, ປູສາດປູເສື່ອເຂົ້າໄປເບິ່ງເນາະ. ພໍ່ສອນເອງກໍມື້ນັ້ນກໍຊິບໍ່ຫຼັບບໍ່ນອນດອກ, ກໍຊິເບິ່ງພ້ອມພໍ່ແມ່ພີ່ນ້ອງນີ້ລະເນາະ, ເບິ່ງແຍງຊ່ວຍກັນ ບ້ານສີວິໄລ. ເອົາລະ ສຳລັບເພງອ້ອມກອດອອນລາຍນີ້ ພີ່ນ້ອງກໍຖືວ່າໄດ້ແຮງບັນດານໃຈມາຈາກພໍ່ພູເນາະ, ເພິ່ນຈະມາສະແດງຄວາມຮູ້ສຶກ ຂໍຂອບອົກຂອບໃຈນຳແຟນຄລັບ FC ຜູ້ທີ່ຍື່ນມືເຂົ້າມາຊ່ວຍເຫຼືອເພິ່ນໃນຍາມທີ່ຕົກທຸກໄດ້ຍາກ ຫຼື ໃນຍາມທີ່ຂັດສົນອົນລະເວງທີ່ສຸດເນາະ, ກໍຄືສາຫັດສາກັນ ດັ່ງທີ່ຄລິບພໍ່ສອນເວົ້າໄປກ່ອນໜ້ານັ້ນແຫຼະວ່າ ມັນມີສະແກມເມີເນາະ ແຮັກຂໍ້ມູນເຟສບຸກຂອງພໍ່ພູສີວິໄລ ແລະ ເງິນຈຳນວນນັ້ນກໍຖືວ່າຫາຍໄປໃນພິບຕາເລີຍພີ່ນ້ອງ. ນັ້ນລະກໍຄືວ່າເປັນສິ່ງທີ່ສະຫຼົດໃຈ ແລ້ວກໍເປັນສິ່ງທີ່ຫົດຫູ່ໃຈເນາະ. ອຸດສ່າເກັບຫອມລອມລິບເງິນນະ ມັນບໍ່ແມ່ນນ້ອຍໆພີ່ນ້ອງ. ສ່ວນວ່າເຮົາຊິໄດ້ມາແຕ່ລະກີບ ແຕ່ລະບາດ ແຕ່ລະສະຕາງ ເຮົາຕ້ອງໄດ້ແລກດ້ວຍຢາດເຫື່ອ ແລະ ແຮງງານ, ດ້ວຍມັນສະໝອງ, ດ້ວຍສະຕິປັນຍາຂອງເຮົາ. ຫາກິນມາດ້ວຍຄວາມຊື່ສັດສຸດຈະລິດ, ແຕ່ສຸດທ້າຍກໍຖືກມືດີແຍ່ງໄປ. ຖືວ່າກໍເປັນໄດ້ວ່າທີ່ໄດ້ຮັບຂ່າວຮ້າຍແບບບໍ່ເພິ່ງປະສົງເນາະພີ່ນ້ອງເນາະ. ແລ້ວກໍທາງດ້ານແຟນຄລັບ FC ເນາະ ກໍຕ່າງແຫ່ໃຫ້ກຳລັງໃຈພໍ່ພູສີວິໄລ ຈົ່ງກ້າວຕໍ່ໄປ, ກໍພ້ອມທີ່ຈະຈູງມືນ້ອງທິດາລາວກ້າວຂ້າມຜ່ານໄປໃຫ້ໄດ້ເນາະ. ແຕ່ວ່າມາບອກໃຫ້ພີ່ນ້ອງເຮົາຟັງວ່າເພງໃໝ່ກຳລັງຊິອອກມານີ້ເນາະ, ນັ້ນກໍຄືເພງອ້ອມກອດອອນລາຍ. ຈະນຳເອົາບົດເພງນີ້ໄປໂອບກອດພໍ່ແມ່ພີ່ນ້ອງເບິດທຸກຜູ້ທຸກຄົນທີ່ຊື່ນຊອບ ແລະກະມັກຮັກບ້ານສີວິໄລຫຼັງນີ້ເນາະ. ກະຢ່າລືມກັນແລ້ວກັນ ແຟນຄລັບ FC ລໍຖ້າຕິດຕາມຟັງນຳກັນ. ເພງກຳລັງຈະປ່ອຍອອກມາໄວໆນີ້ ແລະກະເປັນສິ່ງທີ່ໜ້າເຊີໄພຣສ໌ກວ່ານັ້ນພີ່ນ້ອງ, ໃນມື້ນັ້ນນະ ບໍ່ແມ່ນພຽງສະເພາະແຕ່ອ້ອມກອດອອນລາຍໄດ໋ ທີ່ເພິ່ນຈະໄປເຂົ້າຫ້ອງອັດ ຫ້ອງບັນທຶກສຽງນັ້ນນະ, ກໍຄືວ່າຫຼັກໆລະແມ່ນມື້ເດີນທາງໄປກ່ອນຈະໄປຂຶ້ນຄອນເສີດຢູ່ທີ່ເຊໂນເນາະ, ກໍຄືບ້ານເກີດນ້ອງທິດາລາວໃນມື້ນັ້ນ. ກໍຖືວ່າອາຈານພູສີວິໄລເພິ່ນຂົນທັບບັນດາລູກໆເພິ່ນໄປເຂົ້າຫ້ອງອັດ. ໂອ້ ຫຼາຍສຽງເພງ ຫຼາຍສຽງເພງອີ່ຫຼີມື້ນັ້ນນະ, ມີທັງເພງໝໍລຳເຄແດ່ເນາະ, ແລ້ວກະມີທັງເພງແມ່ຈຽບ, ແລ້ວກະມີທັງເພງສາມສາວສີວິໄລອີກເນາະ, ເປັນເພງຖວາຍວັດ ວັດເຄີລີເນາະ ຢູ່ທີ່ສະຫະລັດອາເມລິກາເນາະ. ອາຈານພູສີວິໄລເພິ່ນໄດ້ແຮງບັນດານໃຈມາຈາກພໍ່ໆແມ່ໆ FC ທາງສະຫະລັດອາເມລິກາ. ພວກເຮົາກໍຊິໄດ້ຮັບຊົມຮັບຟັງກັນອີກຜົນງານໜຶ່ງກໍຄື ແລ້ວກໍມີເພງຂອງແມ່ຈຽບນຳ. ເພງແມ່ຈຽບນີ້ກໍຖືວ່າເຮັດໃຫ້ຕອນເຂົ້າຫ້ອງອັດ ກໍຖືວ່າເຮັດໃຫ້ແມ່ຈຽບມີນ້ຳຕາໄຫຼ, ກໍຖືວ່າກໍອາດຈະເປັນເພງທີ່ບົ່ງບອກເຖິງຄວາມຮູ້ສຶກຂອງແມ່ຈຽບເອງນັ້ນລະພີ່ນ້ອງ. ເອົາ ພີ່ນ້ອງເຮົາມາເບິ່ງຄລິບເປັນບາງຊ່ວງບາງຕອນເນາະ ແລ້ວກໍມາວິເຄາະນຳກັນ ບັນຍາກາດທີ່ທັງສາມສາວສີວິໄລໄປເຂົ້າຫ້ອງອັດ ນັ້ນກໍຄືເພງວັດເຄີລີລວມໃຈໄທລາວ ແລ້ວກໍເພງຂອງໝໍລຳເຄສີວິໄລ ແລະກະເພງຂອງແມ່ຈຽບສີວິໄລເນາະ. ເຊິ່ງເຮົາຈະຫຍິບຍົກມາທີ່ສາມບົດເພງນີ້ສາກ່ອນ. ສຳລັບ ຢ່າປົບມືເດີ. ເອົາໃໝ່ນະ. ໄປເປັນຫຍັງກໍເມື່ອກີ້ ໄປປອບ ຫຼືໄປຊ້ຳເຕີມ ເວົ້າເບິ່ງກໍໄດ້. ແຕ່ວ່າຢູ່ຂ້າງນອກນີ້ ເຂົາມອງວ່າເປັນການຊ້ຳເຕີມເບິດເລີຍນະ ບໍ່ແມ່ນການປອບເລີຍນະ. ອັນນີ້ຍິນສຽງໜູນຳບໍ່? ໂອ້ ໄດ້ຍິນແລ້ວເນາະ. ໂອ້ ຖ້າໄປປອບຊິ ຄັນໄປປອບສິບປີນີ້ ເປັນຊີວິດນັ່ງໄຫ້ເລີຍ ນັ່ງຢັນຂີ້ດິນເລີຍ. ເອົ້າ ໄດ້ຍິນນຳບໍ່? ໂອ້ຍ ສຽງເຈົ້າຂອງດັງວ່າຊັ້ນ ໃຜບໍ່ໄດ້ຍິນດອກ. ມັນເປັນເພງເພື່ອຊີວິດຄັບ ສຳລັບຜູ້ຍິງຫຼາຍໆຄົນ. ເພງນີ້ເຂົາມອບໃຫ້ກັບ ເພງເພື່ອຊີວິດແມ່ໃຫຍ່ຈໍ. ແຕ່ມັນໄມ່ສົມຫວັງ ອາດຈະຖືກຜູ້ຊາຍທີ່ເຂົາໄມ່ມີຄວາມຈິງໃຈ ຜ່ານຜູ້ຊາຍປະເພດນັ້ນມາກ່ອນ. ນີ້ເລີຍ ໂອ້ ເຕັມເລີຍ ຂ້າງໃນອະ ໜາກວ່ານີ້ ແລ້ວມັນກໍດຳ ນີ້ເລີຍເຂົາໃສ່ຄ່ະ ໜາກວ່ານີ້ອີກ. ສຳລັບເພງອ້ອມກອດໃນອອນລາຍ ໃນຄລິບໜ້າ ພໍ່ສອນຈະມາເລົ່າສູ່ພີ່ນ້ອງເຮົາຟັງ ຫຼັງຈາກທີ່ນ້ອງທິດາລາວໄດ້ໄປເຂົ້າຫ້ອງອັດຮຽບຮ້ອຍແລ້ວ ລະຈະມາເລົ່າມາເວົ້າສູ່ພີ່ນ້ອງເຮົາຟັງອີກບາດໜຶ່ງ. ນີ້ກໍຄືເປັນຂ່າວດີທາງບ້ານສີວິໄລ ເພິ່ນໄປຫ້ອງອັດແຕ່ລະທີ ບໍ່ມີວ່າຊິໄປອັດເພງດຽວ ໄປອັດເປັນອັລບັມພີ່ນ້ອງ. ສຳລັບລາຍການພໍ່ສອນມາເລົ່າເນາະ ໃນເລື່ອງລາວຂອງສາມສາວບ້ານສີວິໄລ ພ້ອມດ້ວຍບົດເພງໃໝ່ຂອງເພິ່ນກຳລັງຈະປ່ອຍອອກມາໄວໆນີ້ ກະຖືວ່າລໍຖ້າຕິດຕາມນຳກັນ. ສຳລັບຄລິບນີ້ພໍ່ສອນເອງກະຊິຂໍລາໄປກ່ອນ, ພົບພໍ້ກັນໃໝ່ໃນຄລິບໜ້າ. ຂໍໃຫ້ທ່ານມີຄວາມສຸກໃນການຮັບຊົມຄລິບ. ສະບາຍດີ.